YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာโจโบเต็งจ้าดูพี่ว่ะดูกว่าดูมิ้งอ่ะหนอกจ้องไม่ชินแน่ลูกแม่มาจ้องอ่ะเลยลูกตัวรอดูรอหุบล่ะไปล่ะเปล่าไงเบบี้มาไม่จ้องเนาะจ้าจ้ามูโลเปลี่ยนอ่ะไปล่ะตัวมึงเออพี่เว้ยแม่มูยองมูยองเนี่ยตอบๆดังว่าชอบยอมนี่แหละဒီညမင်းငါတို့နဲ့လိုက်မကဲတာမိမကြောက်လို့ဝေခံလိုက်ဟုတ်တယ်မကြောက်ဘူးဗျာဘာလို့ဟုတ်တယ်ဟုတ်တယ်မိမတဲလူကိုမင်းကြောက်ရတယ်ဆိုတာငါတို့အကုန်လုံးသိတယ်ကဲပါခွာမောင်းပါဒီကောင်ထားခဲ့လိုက်တော့သွားခရရသွားကြောက်ရသွားဟေးငါသွားပြီတို့တော့ဒီနေ့ရေရှမ်းလာတဲ့ကောင်ရေရေမီးဆုံးနဲ့တညာလုံးကဲလိုက်အောင်ကဲပါဦးမေကဲပါဦးမေဟာအာမိမရောဝါဇာရောမင်းအတန်မပေးပါမပေးနဲ့အမအမမကိုကကိုအချိန်မဟုတ်ခါမပြန်လာပြီးတော့ဟာ तू ကပဲလန့်ရတယ်ရှိသေးလန့်နေပြန်လာတဲ့ချိန်သားညံ့ညစောနေသလားလို့စောရောမိမလည်းဟာမင်းဟိုသတိရလုံးတော့စောကြီးတော့ပြန်လာမာတိတ်ဆန်းမြို့ရွက်ပြောနေရဟဲ့ဘယ်အချိန်ရှိနေလဲဟမ်ဘာလို့အိမ်ပြန်လာသေးလဲ platform ပေါ်ကောင်းထိုးပြီးတော့အိတ်ပါလားတော်တော်မင်းကအော်မိမလည်းကွာငါဒီအိမ်ပြန်လာလို့ငါဘယ်အိမ်ပြန်လာမှာလဲမင်းငယ်အိမ်လည်းရှိတာမဟုတ်ဘူးအမအမရှင်ကမငယ်ငယ်ရှိကျင်သေးရဟုတ်လားရှင်ကြောက်ကိုယူထားတာဘယ်နှလားရှိသေးလို့ရှင်မငယ်ငယ်ကစကားကိုထွက်လာလဲထွက်လာလဲလို့ဒီမှာရှင်အလုပ်ဖြစ်လာတယ်ဆိုတော့ကျမကြားပြီးပြီကအယောင်ဝင်ဖြစ်လာတယ်ကျမသိပြီဒီမှာလည်းပတ်စံနော်ရှင်မမိမရှိရဆိုအလုပ်တတိယအောင်နော်မိမကိုပတ်စံအပ်ဖို့လဲစိတ်ကူအောင်じゃあ、ほ、ちょっと、パサン、ちょっと。ね、俺、今、泣いよ、もう、ね。ばまれ、ばまれ。だべら、え？ディテュエテラ。あ。お、めいわ、え？ငါဟိုကိုချိုရီကိုပြီးခဲ့လာအကျွေးသုံးဆောင်ဆက်တယ်ကွာပြီးတော့ဒီနေ့ဝိုင်းကိုငါတကားခံတယ်ကွာဘာပြောလဲနေနေကညီထွေညီကကားတစ်စီးလုံးပွဲစားလှုပ်လာတာဒီ9000နဲ့တရွတ်တဲ့အိမ်ကိုပါလာတယ်ဟုတ်လားနေဘလို့ကောင်းလဲမရအောင်ရှာဖွေကျွေးမွေးရမယ်အိမ်တော်ဦးစီးလင်းယောက်ကြားဆိုကိုကိုကိုတည့်ရလားဟုတ်ဟုတ်ဟုတ်ပါဦးမိမရဲ့ဟိုက
ကာကာလေအောက်ကားဖြစ်ဟဲ့အောက်ကားပဲဖြစ်ဖြစ်အဝေစီကားပဲဖြစ်ဖြစ်ဒီငါးတောင်နဲ့ငါဘလို့ဈေးဝယ်မလဲမြှွှေရဲ့နင်ရှာကြွတာတန်ငါစောင့်နေရလို့ရှင်လေငါရှာပေါ့မြတ်ပေါက်လိုက်မယ်သိလားရှင်လို့နေပြီနော်နင်မြှွှေအာအပြေလေအပြေလေပြေလေအပြေလေအာရောင်းပြီမင်းငါဘောက်ဘောက်ငါဘောက်မင်္ဂလာပါရှင် မဟာယူကျူးချန်နယ်မှာကြိုဆိုလိုက်ပါရစေ။နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားတင်များကိုကြည့်ရင်လည်းဆိုရင်တော့အခုပဲမဟာယူကျူးချန်နယ်ကိုစပ်ခွိုက်လုပ်ထားလိုက်နော်။မနက်6နာရီခွဲနေ့ညနေ9နာရီခွဲအချိန်တိုင်းစကားတင်များကိုတင်ဆက်ပေးသွားမှာဖြစ်လို့မသိလိုက်ဘူးဆိုတာမဖြစ်ရလေအောင်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်။မဟာယူကျူးချန်နယ်ကိုဝင်ရောက်ကြည့်ရှုတ
တင်းဟာတဲလူဘာလို့လာလဲဟောဘာလို့လာလဲသိချင်လားနေဖင်တို့ရောအဲ့ငယ်နဲ့ရောအမြင်ကောက်လို့ဟိုးလားဟိုးလားနေလို့ကောင်းလားညာကြတော့တောက်စားမိုးရင်ပြီးတော့သကောင်ကျော်မှပြန်လာတယ်မနေ့ကအရန်နာကြောက်လို့မထနိုင်ဘူးပြန်ပြန်ရှိနေသိလားဟောပဲချင်းရှိရှိပေါ့ဟာဒီနေ့အလုပ်မှမရှိသေးဟောအပွင့်သားလို့ပဲဟာအိတ်ချင်တယ်ချင်အိမ်ပဲတားချင်တယ်ချင်ထားတာဟေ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 ာအလုပ်လို့လာလေလေညာရွာရုံးကောကားတစ်စီးနဲ့အလေလိုက်ချင်လို့လောက်တာမလားတော့ကမင်းဒီကောကွဲပါပဲလို့ပြန်နေရနေလို့လေဟာတော်နေကိုပြောပြီးပြီပဲမလို့ကကျွမ်းကျင်စေမဟုတ်ဘူးအခုမှတေယူတဲ့ကာလာမို့လို့ငါဝင်းဝင်းမကောင်းတော့ပါဘူးမပြန်လာပြောမှာတော့တေယူတဲ့ကာလာဘာတေယူမှာဘာတေယူမှာလဲရဆိုင်ထိုင်လို့အရက်တောက်လို့ကာရိုကိစ္စမှာကင်းနေလို့အဲ့ဒါတင်ပါလားဟာလားအဲ့ဒါတင်ပါလားတေယူဘာလဲနေထုံးပြီနော်ဒီမောင်မနဲ့ဆိုအဒီပြဿနာမရှာနဲ့အမအမပြဿနာကိုမီးထိုးရှာတာကာလာကနင်းလေအိမ်တော်ကြာဖြစ်တဲ့နှစ်ပြည့်အောင်မယ်အခုဒီအပေါင်းချုံမကိုချင်ဒီနေမရလေဒီဘက်ကလက်ဖြန်တောင်းနေနေမဆက်ဘူးလားမဆက်ပါဘူးရှက်နေမတောင်းနေပေါ့ငါဘွားတောင်းတယ်ဟောဒီနေအောင်တောင်းလို့ဟဲ့နင်တော့ဘလောက်အောင်လဲအနိုင်မချက်နဲ့လေကြည့်လေကြည့်လေကြည့်တော့ဘာဖြစ်လဲဘာလုပ်ချင်လဲဘာလုပ်ချင်လဲဟမ်ဒီကနင်လူပြိုတော့လေပေါ့ပေါ့နေပေါ့ပေါ့စားလဲလိုက်နေလို့ရမလားမနဲ့ညာငုတ်တော့ရှိရလေနင်ချိုးလို့ကြောက်နေသွားပြနာသွားတဲ့နင်ဆုံးเดี๋ยวมาไอ้เนี่ยเนาะถ่าเนาะเอ๊ะนี่ดีกว่าไอ้ลูกฉันอ่ะคุณน่ะขาวเนี่ยถั่วเนาะดีกว่ามาถ่าแล้วงยกจุ๊ยเลยลาถูมาย้อมชื่อเนี่ยจุ๊ยบะซิงกะซะมาเลยเม้งอ่ะฮึมาไม่ดีเนี่ยเราเม้งอ่ะเอ๊ะด่าอะเก้แม้ชื่อเด้เนาะนำเมยอ่ะเต้นนูแหละเอ๊ะอะเต้อ่ะတော့မနှုတ်ဘူးနေ့တော့ကောင်မနိုင်အောင်မထိုင်နိုင်ငါလင်းဟောယူသိလားမနိုင်နိုင်အောင်ကြမ်းပြမယ်မှတ်ထားကုစားမအိမ်သားထဲမှာလည်းဖင်စိန်ဆွဲပြီးတော့ငုံတော့မဲ့မင်းနဲ့နော်မြန်မြန်လို့ငါစူစဲလွတ်အောင်ဆိုပြီးတော့အဲ့ဒီထဲမှာအနက်ရှူနေနဲ့အိမ်သားကိုလာတာဆောင်လုတ်နေနဲ့မြန်မြန်လို့အိမ်သားတော့မတားတယ်ထွက်ခိုင်းနေပြီမင်းမတည်ဘူးအေးကောင်ကြီးတွေ့မင်းကြက်ကြက်တရိထားမင်းမိမငါ့ကိုတိုင်တာတောတာတွေများနေမင်းဘယ်လိုမောင်းမိမယူပြီးကိုမိမကိုကျင်းနောက်စိတ်ချမ်းအောင်ထားပါလားကွာအပေရလိုက်ဗျာသူစိတ်ချမ်းသာအောင်ထားရမယ်ဆိုရင်ตาဖုံးကြီးဝိပရိစိတ်မှာပဲရအေးကစကားကောင်းပြောနေဖောက်ဖောက်လာဟွန်းမင်းအဲ့ဒီလိုပေါ်ပေါ်နေပေါ်ပေါ်တွေးပေါ်ပေါ်လုံနေလို့မိမတင်းကမင်းကိုကြည့်မရခင်ဗျာဟုတ်တယ်သားမင်းလူပြိုဘွားတော့ကလို့ပေါ်ပေါ်နေပေါ်ပေါ်စားလုံလို့မရဘူးနော်အခုမင်းကမိမရနေပြီအဲ့ဒီမိမကလည်းဖေတို့မေတို့မင်းကိုအတန်းအမှရိုက်ပြီးပေးစားထားတာမဟုတ်ဘူးနော်ဟုတ်ပါဗျာဒီမြားလေးပြတော့လုံးမကျွေးချင်းခုချိန်ဒီမိဘပတ်စံလက်ပြန်တောင်းထိုင်ဖြုံးချင်နေလို့ဟွန်းငါကုမ္ပဏီမှာဝင်လို့ပါဆိုလည်းမလုပ်ချင်းကားပွဲစားရောင်ရောင်ဘာရောင်ရောင်လဲအလကားကောင်ကွာဟွန်းလမ်းဘေးမှာအလေလိုက်သဝေထုံးနေလို့စွဲစွဲမဲ့အလုပ်ကိုရှာမလုပ်တာဟုတ်ကွာသူများသားသမီးကိုယူထားပြီးစိတ်ဆင်းရအောင်မလုပ်ပါနဲ့သားရေသူမိဘတွေကနေမှာအမေတို့ကိုပဲသူမိဘအရင်ကိုဆိုပြီးတော့အပ်ပါတာတဲမှုရိတ်နေတဲ့ကိုကြည့်အောင်မလုပ်ပါနဲ့သားရေအမလေးအမေရေသူတို့သမီးကလာတောင်းနှိမ့်ဆက်နေတာပါဗျာတနေ့နေ့မျက်ရည်နဲ့မျက်ကွက်ဖြစ်နေတာသာအမေဟေ့ကောင်အပေါ်ရီပြောမနေနဲ့ဒီလောက်ကောင်းကြောမှာတဲ့ကောင်ဒီလိုမိမနဲ့ပဲတန်တယ်ကောင်းတယ်ဝန်သာဟွဟုတ်လေအဖေအဖေရလေဟုတ်တယ်မင်းကိုမိဘတော်မနိုင်လို့လက်မြောက်ထားရတဲ့ကောင်မင်းကိုတဲနူလက်ထဲကွယ်ကွာကွယ်အမင်းကမိမဆုံးမမှာရမယ့်ကောင်ဆိုတော့မင်းတိုက်နေမယ့်ကခံပြီးတော့ဟာအမေအဲ့လိုမရဆက်ပါနဲ့မေ
တယ်ဘာသေးကကြည့်နေအောင်အေးသေးကကြည့်နေအောင်လို့ငါမျိုးအရှင်လမ်းကိုတတ်ပြစ်ချင်တယ်သိလားသိလို့ရနေပါပြည့်ပြန်ပြီလို့ငါမှဒီမှာအေးစေးရုပ်ရှင်ကြည့်နေတာဟာဘာအေးစေးလဲညတော့ဒီမှာစိန်ခံနေငါတော့နင်းတော့ကနေနေဖွားထားသမျှနေရှုပ်ထားသမျှလိုက်ရှင်ရမယ်ဘောဟုတ်လားကြည့်ပါဦးဒီမှာဖွားထားလိုက်တာမိုက်ကြီးရှုပ်ပွားကုန်ပြီကူမလေးဟန်ဆောင်မင်းရှင်းမနေပါနဲ့နားမှာတော့လေနေအတွက်တနေကုန်ဈေးသွားတာနဲ့ချက်ရပြောတာနဲ့အဝက်လျှော်တာနဲ့အလုပ်ကိုဈေးဆက်တယ်လို့လုပ်နေရတယ်ညတော့တန်ရှင်းမလုပ်ပေးတဲ့ပြင်လေအမိုက်ကြီးဖွားထားသေးတယ်တဲလူနေမက်ကတော့အပြင်မသွားနဲ့အလေးမလိုက်နဲ့အလုံးမရှိရင်အိမ်ကဆိုကဲကူငါကပ်ပြီးရာငါနေချင်လို့နေမယ်ငါနေတတ်လို့ငါနေမှာပေါ့နေတောင်လေးပြစ်တာရှာတယ်မင်းနေဘလို့မိမ့်ပါလေမရှာလို့ရမလားငါမှတော့အိမ်လုံးတွေလုံနေဖက်ဖက်ကိုမောလို့နေကဒီမှာစိန်ကြနေဟမ်အဲ့ဒါတရားလားအမတရားဟုတ်တယ်အိမ်မောငါပေါ့နေကဘူးကဒီလုံးတွေလုံခိုင်းလို့တိတ်လဲနေကပတ်စံဘယ်ထပြရှာနိုင်လို့လဲဟမ်မိဘစရလက်ဖြတ်တောင်းနေရကောင်းပါများဒီမှာမီရောငါချေအကောင့်လက်ကောင်းရှိသေးတယ်လောက်ပါလားအိမ်လုံးတွေကိုဟာကိုအိမ်မာနေဒီလိုမျိုးဘောကြော့နေလို့မရဘူးဒီအခောက်တမျက်စီလဲရှင်းငါအောက်ထပ်ကိုရှင်းမှာဟောမဟာနဲ့တမျက်စီလဲပြီးရင်ကြမ်းတိုက်ဘရင်းပေါက်တွေကိုမှန်တော့နော်ပြီးကားရေးစင်ချန်ရှင်းဒါပဲမလုံနိုင်ဘူးတော့မလုံနိုင်ဒီမှာတိုင်လို့ဘာတည်းရလေအားလုံးအိမ်မှာနဲ့ရှင်တာငါငေါ့လာမနှောက်ရှက်နဲ့ဘာပြောလဲငါခိုင်းတာမလုံဘူးလားမလုံဘူးနေလေမလုံဘယ်နေကြည့်လေညနေကျရင်ဆက်ပြောတော့မတော့အောင်မှတ်ဟမ်ငါဘာဟင်းမှမချက်ဘူးမချက်နဲ့မချက်နဲ့你开呢都我没漏呢这都漏你漏你看漏了我你拿来了妈妈妈妈你看我爹漏你漏不了这样呀呗你妈妈来前面来谁杀了你听着没吧嘿你那家嘛嘞就我都听到了呗再讲你嘞哈哈哈哈哈哈你对你对没没嘛原因你会变嘛呗那不能杀看呗表叔的看呗那表啥比别过ဟုတ်ပါဗျာအရှင်တို့ကတော့တူးတန်လေးကချိုးလို့အေးလို့အခုကြတော့ဗျာကြီးကမ်းပါကြီးလာပြီးအားနေသလိုအာအာအာမင်းနောက်ခံနိုင်တော့ဗျာကြီးကအားတော့ပိုဆိုးတယ်သူကနှက်ဆိုးထိုးတာဟုတ်လားလာတွန်လာဘာဘာမသိဘူးဗျာကျတော့ကျွန်တော်လည်းညစ်လာအဲ့တော့မင်းငါပြောတာဗောမင်းကလည်းငါလိုလူယိုကြီးမှမလုပ်နိုင်တာဟောငါကလူယိုကြီးတကူကြီးဆိုတော့စားရင်လည်းစိန်လားအိတ်ရင်လည်းစိန်အေးသွားရင်တာသွားငါ့ကိုပြောမဲဆိုမဲသူတရားမှမရှိဘူးဟောကိုကြီးစောတော့တော်လူယိုဘွားတစ်ရောက်လိုက်တာရောကျွန်တော်အိမ်မှာဘာကြည့်ပြီးယူလိုက်နေမှာမသိတာဗျာပြန်လိုက်အလိုက်ချင်ဟောစိတ်ကြီးညစ်လွန်းလို့ဗျာဟောညီကြီးမင်းအဲ့လိုတော့အညစ်ခံနေနေကွာဒီလိုဆဲတဲ့ဆိုတတ်တဲ့မိမကိုလက်ပြန်ပြီးကြွေးလိုက်အဲ့တော့မင်းကိုဖြုံသွားမှာဟုတ်ပါဟမ်ဟာအဲ့လိုလုံးလို့မရဘူးအဲ့လိုသွားလုံးလို့ကသူကကုရတန်ကြီးအောင်ငိုတာအငိုးစီကိုဟာပြင်ပြင်းနဲ့မင်းကိုတိုင်ပင်လုပ်သေးတယ်ကြံသေးတယ်ပြင်အမျိုးသမီးရေးရအောင်ကတိုင်ပင်လို့ပြောနေရအောင်ဟာအဲ့လိုမိမမျိုးဆိုတခါတည်းသာတတ်ပလိုက်ကွာဟမ်ဘသူမှမသိအောင်ကိစ္စတုံးအလောင်းမှာဖြောက်ပလိုက်ဖြာဟုတ်တယ်ငါအခုရေးနေတဲ့နှိုးဝက်သဲဖို့ဝိထုတွေကယောက်ျားကမိန်းမကိုတတ်ပြစ်လိုက်တာနှစ်ရှည်လာများနှိုးဝက်ထားတာတော့အဲ့ဒီမိန်းမရဲ့အလောင်းကိုဟိုးရေကန်ကြီးတစ်ခုရဲ့အောက်မှာဂဲဆွဲပြီးညှုပ်ထားတာကောင်းလိုက်တာဗျာကျွန်တော်ရမ်းကြိုက်တယ်ဗျာခင်ဗျာကြည့်လို့ပြီးပြီလားကျွန်တော်ဖတ်ချင်လို့ငှားလာမှာဗီဒီယိုကွာนี่น้องไม่พลาดหรอกไอ้หยอกจ้าก็ตู่แม้มาผ่องเปลี่ยนตัดปิดไล่ตาตัดไปไล่ตาแล้วตัดเลยตู่แม้มาไอ้เปียวนี่โดด้าตะช่องอยู่ลาพี่ยินว่าโอ้เฉ็ดป้องมะสว่าโทใส่ไล่ตาThank you.
ဟိုဘာဖြစ်လဲမင်းဘာတွေသွားကြောက်တော့ကြီးနေအောင်ဟိုသဘောကျတော့ဗျာဟိုကုံမုံနဲ့မိန်းမတယောက်ရဲ့ရှင်ဝါဘူးဟွန်းဓာတ်နဲ့စိတ်ငယ်စိတ်ငယ်ထိုးလိုက်ရတော်တော်အရသာရှိမှာပဲလို့အဲ့ဒါဟိုတွေးပြီးတော့သဘောကျတယ်မင်းငါကလောက်ကလေးပြောတာတော့သဘောကျနေတယ်ငါရဲ့ဝိတုတပုတ်လုံးသာရေးပြီးသွားလို့ရှင်မင်းဖတ်ကြည့်လားအဲ့ဒါမင်းခိုက်သွားမယ်မယုံမရှိနဲ့နေတော့ပြောနေရတာနဲ့လူကြီးကိုလူကြီးကလူကြီးလုံးမမနေတာလူငယ်တွေမြောက်ပဲပေါင်းနေငါမသိဘူးညာမှန်နေလားအေးနေလဲကြက်ကြက်တတိထားအဲ့ဒီလူကြီးနဲ့ဆက်ပေါင်းကြည့်တိလိုက်တနေ့ကျအဲ့ဒီလူငယ်ငါနဲ့ထိုက်တိုက်တွေ့မယ်ငါတွေ့တွေ့လားငါလည်းမဆိုင်အေးပါအေးပါအေးနေလဲကြက်ကြက်တတိထားနော်နောက်တစ်ခါဒီလိုမျိုးညာကြီးမိုးချုပ်ပြန်လာလို့တော့တကားကိုကြက်ချပြီးတော့ပိတ်ထားမယ်လုံးဝဖွင့်မပေးဘူးဟွေးဟမ်ဆရာကဘာလို့ဒီမှာရှိနေလဲစားလိုက်ဟေးဟယ်လိုကိုကြီးဆောင်ဟိုတနေ့ကကိုကြီးဆောင်ရင်းနေတဲ့ဝတ္ထုကြောင့်ကျွန်တော်ပြောပြရမှာအေးအဲ့ဒါဘာဖြစ်လဲအိုးအဲ့ဝတ္ထုထဲမှာလေရှောက်ကြာပေါက်ပြဲနေမိမောဒါနဲ့ထိုးတက်လိုက်တာမလားဟောဟုတ်တယ်လေအဲ့ဒါဘာဖြစ်လဲကိုကြီးဆောင်တခြားညင်သားရဲ့နေနဲ့တတ်လို့မရဘူးလားဒါနဲ့ထိုးတက်တာရရှက်စလုံးပါလေဗျာဟောဒါတော့ကွာตัวแม้มาบ่มาตาก็มุ้งลีนี่ล่ะโอ้กว่าเออดอดาเนี่ยวงนายเจ็บดาเนี่ยตาทุชะไล่เด้เอ้พี่รอตุ๊กโกตูแลบ่าลุลุลุมาบ่ดีบ่ล่ออะห่าเด้ตอรุกูอีซอว่าขะเหมาะเนี่ยตาเนี่ยทูบ่อีซินซาเนี่ยเหรอขะเนี่ยติ่วต้ายมาผิดนี่ดิดิลุลุเปียฮะบ่ลุลุมาเนี่ยฮะไอ้ลุจินเนี่ยเนี่ยบ่ฮู้ดินี่บ่เปียตะติลุเนี่ยตันเนี่ยมาเนี่ยพี่พี่ဒီမမအတက်ကြောင်လို့တည်းနီးအေးမရှိဘူးအဲ့ဒီရှိပြန်ကတော့မိုက်လာတော့ဟာအဲ့ဒီနီးကငါရှိရရေးထားခဲ့တဲ့ဝတ္ထုထဲမှာရေးပြီးသွားပြီကွာဟာဘလူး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 တာဘာဘလူးနီးလဲဆိုတော့ကွာ तू ကငင်းငင်းသားသားနဲ့လှုပ်ကြံနေနီးပေါ့ကွာဝရဏာကတွန့်ချလိုက်တာဟုတ်တယ်ငါပြောပြတယ်ကွာဒီလိုမင်းသားကตุ๊ตัดฉันเนี่ยเมนตะมี้สกยอพ่อย่อดิโลโหอเมญซงไตโกกะวรานาเอ็งน่ะပြောเสียหินล่ะပြောเสียหินอ่ะนี่ก็ขอว่าหนูเลยโหไอ้เนี่ยมานี้ซีซีဖြစ်နေလို့အပြင်ခေါ်လာတာဗောပြောရကြည့်อ่ะအထူးဆန်းလို့ကဲပြော့ပါလေအထူးဆန်းဆိုငါတို့ရဲ့မင်္ဂလာဆောင်ကဒီနေ့ပြည့်အောင်မနော်ဒီနေ့အဲ့ဒါသတိရလေอ่ะ
ဲ့တော့ငါတို့နှစ်ယောက်ရဲ့ပထမဦးဆုံးမင်္ဂလာနှစ်ပတ်နဲ့အတူအမတ်တရားဖြစ်စေချင်တာအဲ့တော့နင်ဘယ်သွားကြလဲအားစားကြလားငါ့ကိုပြောမလေးမိသေးရဲ့ငါတကယ်သွားကြတဲ့နေရာနေလိုက်ဖို့ပြင်ပါလားငါတကယ်စားကြတာနင်ကျူးမှာလားကဲနင်သွားကြတယ်နင်စားကြတယ်ဆိုငါမဖြစ်ဖြစ်အောင်စီစဉ်ပေးမယ်ဟုတ်ပြီလားတေးကြရနော်ဟောတေးကြပါလေဆိုငါစားကြတာအရင်ပြောမယ်မစားကြတာမလေးရှားတံပေါက်စားကြတာအဲ့ဟာများဟာနေဦးငါပြောတာကိုစုံအောင်နားထောင်ငါစားခြင်းနဲ့လို့ပြောတကယ်မလေးရှားနိုင်ငံတံပေါက်စားခြင်းလားမလေးရှားနိုင်ငံအထိလင်းလင်းစီးပြီးတော့စားခြင်းလားအဲ့ဒါကိုပြောတာအဲ့ဒါဟိုတွေ့လားတွေ့လားနေခုနကပြောတော့ဖြစ်ဖြစ်တဲ့အနေနဲ့စီစဉ်ပေးမယ်ဆိုဒါတော့မလေးရှားပဲရှိတယ်အီတလီယပီဇာကိုစားခြင်းနဲ့လို့များပြောလိုက်လို့ရှင်နင်တက်ပြီးသိမလားမသိစောစမညီထွေးရနေ့စကားကငါဘလို့ယုံရမှာเน่ฉิเลยยุ่งจะจ้องฉิอะริวรณานาโอกัปวาสการิบาริเปียวซูนีโรเปียงซูเปียงซูเปียงซูตุ๊ซะไลกาวอะมาเลเซียดำมองมาซ้าจินะเม้งมาအဲ့အီတလီပီဇာတော့ပါလိုက်သေးတယ်စအဲ့မှာသွားစအဝီစီးရမိုးရင်းကားတွေကိုပဲစလိုက်တော့အဲ့ဒီမင်းသားတွန်းချလိုက်တာဘာမှမသိလိုက်ဘူးအဲ့ဒီကောင်မလေးကသူ့ဘာသာသူမူးပြီးတော့ပဲပြုတ်ကျသွားတယ်လို့ကိုယ့်အသက်ကိုရန်ရှာပြီးတော့ပဲခုန်ချလိုက်တယ်လို့လူတွေအားလုံးကအဲ့လိုထင်ကြတာအဲ့တော့မင်းသားလည်းဟိုက်တာဟိုက်ဟိုက်ဟောအဲ့ဒီကျွန်တော်လိုက်ဟာစားပါကျွန်တော်မပတ်ရဘူးကျွန်တော်တို့ချိန်နေပြီညာ Thank you thank you အဲ့ဒီမှာဟာဟယ်လိုဟယ်လိုအညီတွေညီတွေဟာဒီကောင်ကွာမေးနေတာကောင်ရှောက်မေးပြီးတော့ဖုန်းချသွားတယ你你啊你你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 ตั้วซ้ํามาญีถุยอ่ะกระเปียซันเลิกเลยบาเนี่ยงาเลิกชื่อดีแหละน่ะเนเน่งาเนี่ยเลเมียเปียวจาชื่อเมียนๆเปียวเมียนๆปี้เอ๊ะบาเอ้องางางาเปียวมาดิงารู้เนี่ยมิงลาซองน่ะติดนิดดีหรอกมั้ยล่ะเออโหเนเน่งาเนี่ยมาแหละเนเน่งามิงลาโตติดนิดปี้มาหมูลูอ่ําตะยาขยี้ตั้วล่ะรู้ซ้าตอกใส่มาทําไมตั้วซ่าล่ะรู้โหรู้ว่าจองรู้เปลี่ยนเปียวล่ะรู้เนี่ยอะไรမျိုးสึกกู้ยินเนี่ยล่ะဟုတ်တယ်ดิตั้วซ้ํามาญีถุยอ่ะกะเล็กล่ะมาฉิ่งพี่อ่ะจ้ะตั้วเนี่ยแหละอ๋อง่าเนี่ยฟ้องล่ะฮัลโหลเอมี่ใส่เปาะเดี๋ยวสั่นเนี่ยแหละงานนี้มาบ้าไม่จ๋าอูฮัลโหลเอจ้าพี่ล่ะฮัลโหลเอจ้าพี่เปาะหอดเด้ปูเนี่ยอันนี้งานเนี่ยเซ้มาตุ้ยมาล่ะอึดมามาล่ะอึดติล่ะงารู้ไม่เห็นจริงๆส่งน้องกองมาอีกเตนุงาบอกล่ะนี่งาไม่ผิดเนี่ยเลยที่มาฟ้องเปียวเนี่ยเลยเฮ้ยอยากจ้าเฮ้ยอยากจ้าห้องสั่นไหนไลน์หนาชั่นเนี่ยหนีท้วยเลยเปียวမစားလို့ပြောနေလေခက်ခနာနေလာပြီလာပြီဘာဖြစ်နေလဲအဲတဲနှုတ်မာထားတာဘာဖြစ်မှမသိမဟုတ်လေတဲလူ
啊，是啊，我的梦咋地的？那么我，该说你对，贵少，我的你也不丢下去，我啥没见过。哎呀，你也怕没有我们留的？对了，别，他那头来着，他不会动家了哇？老娘，就别身边的面貌好娘，然后帮咱们别，那喇叭把你对象得了名气了。哎呀，没把你笑没你了嘞！哥，刚才我都真有拿了吧？他那头了嘞，因为我也想爱人呢。啊，但你说，带我东家不咋了嘞？哎呀，路嘞，边家也路嘞，二老爷。路的要弄把大瓜，路的人家慢你了，啊！没几多，哎呀，结果打你了，好不？那咋了？把土嘛不行？我刚上床，跟我上一次路，我按了中了。哎呀，六号对我不走心的，我会走了。哎呀，这这谁谁呢？啊，打床路的呢？要细的瓜，细的，没脑么地来边马路个三角多没，把慢的。哎，路也走啊咯，谁看得见你？没谁看咱们输赢，这盘路也一切过几样了，都把债得了，白钱嘛把刀得了，俺都没有理我。俺一切嘛，都倒霉 A P P 啊不 P P， 没啊漂白啊没，这个咋着？没俺的路谁看咱们一切嘛？那要太稀薄路了，没路怎么样？来啊去啊，没讲给我一记的，别别要路啊没喏。阿杜嘛，地路面路嘛撇不。
ตีตัวออกไปไอ้หลองนี่ไอ้เนี่ยมันไม่ดีใจท่ามาอ่าไอ้นี่โหลเป็ดท่าหลุโหลเบยยะมาเลยอ้าวสมรู้ล่วงมาอ่าหลองโหเผี่ยวพี่อ่ะมาโบไอ้นี่หลองโหมาพี่ก้านเอาพุงเนี่ยโหแท้ญิก้านตะคู่โหมองตัวพี่ญิแท้ปิดชะเลยโบกว่าฮะกูซอตะจ่อตัวเจินเนาะตุ๊กโกลงอยู่ลามาจิงตะละมาเราช่วยมาหมอบฮะเฮ้ย เมียเบคานาโกตั้วมานี่ล่ะเลยงาเปล่านี่ล่ะก็งาเยวุฒุเเละมาอะลองผ่องแต่นี้โหเปล่านี่ล่ะอะเปลี่ยนมาเม้อบ่ตู้มามามาไคหมูอ๋อหุบไปฉันเอาเลยโหวุฒุเเละหาวเเละยุติช่างโยเนี่ยเค้าเนี่ยดูเปล่าลงผ่องแล้วโหเลยไม่หมั่นเนาะเอ้าเมเกษะမျိုးมะซูจีอาเนี่ยมะจ่ายอะก้องซုံးเเละไส้มีปีเตเเละมะตากะยินกวยอုံมาเปลี่ยนคว่บีสิเหอะก้องป่อเเละกว่า ก็เปล่าอย่ามาไล่ผมนะอะตุตะไดหลูบ้านหลูลอยดาวะดาก็บ่ดูตัดเลยสรว่าฉะชิ้นเบยติบ่ล่ะอนิสาซงตันเลยะผิดเสียอะกองซงหลูไปถองแน่ซั่วเท่ดาบ่กูน่ะอลกะซอยอยกูเฮ้ดูตัดบ่ดูตัดบ่ดูชอบสิไอ้กูไม่สารจังงบ่อีฮัลโหลฮัลโหลเฮ้ยยีด้วย อีด้วยอีด้วยโอ้คุยตาเลยพุ่งชะตัวอยู่ง้าออกเนี่ยดีกว่าหนักตัวดิเฮ้ยอ่ะดามิวอ่ะเล็ดตัวเป็นเส้นพี่เยโลยะแม้วุฒุเนี่ยอ้อมไม่ได้ล่ะกว่าเฮ้ยคุยตาเฮ้ยอะไรจะเอาอีด้วยไม่ลงงาเปล่าล่ะไม่ปัญญาเนี่ยอ้ายอีหลุดิเนี่ยมาหยอกกูฉุยชิมาปัญญานี่ตื่นไล่อ้อมเฮ้ยเอาเนี่ยอีด้วยอ่ะกูฉุยอีอ่ะดิย้ายแท้ๆนี่มาတော့เสียอีเว้ยเฮ้ยไม่ตุเสียอีดิ ปัญญาเมยกุเตียมั้ยเออเตยดาเว้ยเสียเสียละฉันเนี่ยบ่รู้หลบบ่รู้เฮ้ยงาเสียละฉันมั้ยลิเสียเนี่ยตะเบ้อะเลซ้องแท้งาอยู่ยิงลิเอากไก่อ่ะมาหมอกกูเออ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 เ
哎，干呀！哎，看一下，他哎得拿来钱啦，哪有来酒？他来钱还来钱？啊，没啦，来钱就是没来过。哎，你妈没？啊，没，跑哪来？哎呀，我跑，哎呀，你来，我跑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 ，我
你退，你要怕什么路？你还硬把我靠边，爱看追尾你了嘞？
ဘလို့ဟာတွေလည်းမသိဘူး။သူများအိမ်ပေါ်တက်စားမျိုးစို့ပြီးအလိုက်ကန်းစို့မသိဘူး။အော်ဟိချင်မောနဲ့နားကိုညီးရဲ့။တဲလူအဲလုံးပြီရော။အမေဆွေလေးချင်ပါနဲ့ငါ့ကိုတော်တော်အချက်ခွဲရလား။အမအချက်ခွဲရအောင်နင်မအချက်ခွဲရှိလို့လား။သူတောက်စားမူးရစ်ပြီးအလိုက်ကန်းစို့မသိရဲ့အလင်းတော်ကိုအိမ်ပေါ်ခေါ်တင်လာစရာလား။စက်တည်ရုပ်တယ်နောက်ခေါ်မလားနဲ့။အော်အော်မာမာငါဒီအိမ်မောင်ငါခေါ်ချင်တဲ့လူခေါ်မယ်ဧကန်ချင်းလူဧကန်မယ်နင်ခွင့်ပြုချက်တောင်းကြမလို့မာမာနင်ဒီလိုလားဒီလိုလားဟုတ်တယ်ဟုတ်တယ်ဘာလို့ဆိုလဲလောက်ကြည့်လေခေါ်လာကြည့်လေဟမ်အကုန်လုံးတန်းစီပြောပါပဲရိုက်ပြမယ်မရိုက်ရဘူးလို့ထင်တယ်နော်နင်ငါကြောင့်သိရနော်နေတိုင်းငါကြောင့်သိမယ်လေပဲညက်တတ်တဲ့အခါလက်အိတ်ဝေးရမယ်နော်လက်အိတ်မပါရင်မင်းရဲ့လက်ဝေးရာကတည်တဲ့သူရဲ့လေပဲမှာကြံခဲ့မှာနော်အေးအဲ့ဒီအခါရေကပြန်ဖော်ပြီးမင်းကိုကြွိကနေเจ๊เลยไม่ซ้อนเลยอ๋อ
ကျွန်တော်အိလေးစားတည်ချင်တယ်လို့ပြောလိုက်ပါနောက်ကိုပြင်းလာတယ်မှာအဲကြောင့်မအောင်ဘူးမောင်းဝထောက်ပါဘူးမောင်းထောက်စီရလားဒီလိုနဲ့ဒီလိုပြောစီရလားလို့ဟာကျွန်တော်အတော်မင်းစားပေးရအောင်မယ်ဒါကိုကျော်စွာတဲ့ငါတို့ယူငယ်လေးကမိသားစုနဲ့အရင်ခင်တာလေငါတို့ညွာပဲတင်မောလိုက်နေတာပြန်ရောက်တာအခုမှတိုက်တိုက်ဆန်ဆန်တွေ့တာနောက်လာကြတော့တင်မောပြန်လိုက်မှာကိုကြီးတို့တွေ့ရဝမ်းသာတယ်ကျွန်တော်မိတ်ဆွေတယောက်သဘောထားပါညီတွေပြန်နှုတ်ဆက်လောက်လေဒီလူနဲ့မိတ်ဆွေဖြစ်စရာဘာအကြောင်းမှမရှိဘူးညီတွေနင်ဘာဖြစ်လာလဲဘာနင်ကအရှက်ခွဲရလားကိုကျော်စွာလူကြီးလူကောင်နေ့ကဒီကောင်ကအပြုတ်ဘွားကလိုက်ပူနေငါမသိဘူးများထဲနေတပြက်စင်းနဲ့ရိုင်းမထုတ်တာပဲကျေစုတမ်းပဲ။ခရ။ဘယ်မှာမိုက်ရိုင်းလဲ။မိုက်ရိုင်းလဲ။အေးမိုက်ရိုင်းနဲ့ထည့်လဲရိုင်းနဲ့ကွာ။ဒီနောက်မင်းဒီအိမ်ရိတ်ကိုလည်းမနေနဲ့။ငါမိမနဲ့လည်းမပတ်သက်နဲ့။ညီတို့နင်။တဲ။ကိုပြန်မယ်။မင်းတို့ကိုအားနာပါလား။ဒီအိမ်ကလာသူများစော်အခံကိုတားတာမဟုတ်ဘူး။ဒီကြိုင်ငါလူတက်မိလေ။ခရ။ดูตาไม่เอาไปบ้างยิงใครบ้างมั่วเลยนี่ช่วยอย่าซ้ำมาหรอกนี่บลูผิดเนี่ยแหละนี่ช่วยนี่บาผิดอ่ะแหละเนี่ยออกมาแล้วนี่ไอ้กองมาบารู้สีล่ะฮะบาเลยนี่มาต่อไล่อ่ะเลยไม่รู้จ้ะนี่ช่วยนี่มาไม้ย้ายแน่นอก้าดูสีล่ะเลยเนี่ยบาผิดมาไม่รู้แหละนี่ง่าตึกขาวมันสอก้าเนี่ยအဲ့လိုကောင်မျိုးမဘာကောင်သိခါရှိမှာမဟုတ်လို့လေညီထွေနင်မဆိုင်နဲ့နော်မိမဆုံးမဖမဆုံးမတားလို့နင်အပြောခံချင်းလားလူမှုရေးဆိုတာရှိရဲ့ဟာလူမှုရေးအဲ့လိုကောင်မျိုးမဘာလူမှုရေးရှိမြင်လာတဲ့တော့အော်ဂလီနေစံနေသူများတားသမီးကိုဟိုချုံမြစ်ချုံမပြောနဲ့နော်နင်စကားအတိတ်ပဲဘယ်ထိရောက်သွားဆိုနင်သိလားနင်အဲ့ကောင်ဘက်ကဘာလို့နာနေရလဲနင်တဲ့ကောင်လည်းအခုဒီမရှင်းဘူးဟာပါလေနင်တို့နှစ်ယောက်ကငါးနောက်ွယ်ညားနေကြလားဟာကဲနင်တို့ရိုက်တယ်ဘေးဘောရိုက်မှာဘောနင်တို့နင်တို့ရိုက်တယ်ဟာအခုတော့ငါမားတယ်ဘောအငါဒုံတယ်ဘောအနေနဲ့ဘလူးဘလဲလုံးနေတော့လည်းမပါဘူးဟာညီထွေနင်မဟုတ်တဲ့တရားရှောက်မပြောနဲ့နင်ကစော်ကားလုံးနေပြီတော့နင်ကမုန်းတယ်အယံမုန်းတယ်မုန်းမုန်းနင်မုန်းရင်လည်းကမ်းမှာပဲနင်ရိုက်ရင်လည်းကမ်းမှာပဲနင်လုံးသမောက်ခံငါတို့လင်အယူကြီးပေါ့နင်ထားရနင်စေရသွားတဲ့ဝေဝေကျူကြီးပါလားเนี่ยน้องมันยิงจริงไอ้ตัวตัวตัวใส่ในเนี่ยมาตั้วเต็มมีกว่ามีหมดลูกแม่มาซ่อเราคันได้อ่ะเลยลูกฮะงาน่ะซ่อเองดิไอ้นี่ลูกแม่มาမျိုးฮ่าดิเนาะฮ่าดิเนาะฮ่าดิเนาะไอ้ลูกปีนไม่ได้ว่ะမလောက်တာလောက်ဆုံးမခြင်းများပဲဒါမဲ့ကျွန်တော်ပါသက်တော့ပါလေမင်းမင်းဝကိုမင်းရဘလို့ဆုံးမခြင်းတာလေဟမ်တော့ပြချင်မသိမကြည့်တော့ပြချင်ကြိုက်ကြည်ရအဲ့လိုမျိုးကိုကြိုက်တာအဲ့ဒီလိုပြတ်သားမှုမျိုးကိုအရန်ကြိုက်တာအဲ့ဒီလိုခါတိမုံတီးမှုမျိုးတွေလိုအပ်တယ်အခုတော့လိုတယ်နော်လိုတယ်ဟာဟာဒါဟာလေးကိုချလိုက်ချရစမ်းဟာကိုမိမကိုဆင်နဲ့နင်းတာချင်တဲ့အကောင်နာလာကြီးရစ်နော်ဟောရီလိုသေးကြီးသေးရဲ့ဝင်သွားမှမုံယူတာကိတ်ချလိုက်ကောင်လေးချစမ်းချ
去！阿叔，你等来呀！去！哎，后面，哎，这，你没骂了，你那只狼变心来了！ 哎呀，哎呀，没挨别人。好玩哎，小家伙，咋了？你吹，你这俩的人哦，你妈没骂叫的，不露气你的，露你的说你奶奶他妈在公司啥？都不叫人搞，都不叫人聊天下去了吗？呀，然后你吹我去约约，你吹，你那么压落去哪能我想没么下呢？你叫我阿弟的。 你哪能没买对的嘛啦？哎，俺过来嘛，你跑偏的嘛啦？哎，你先坐，你先坐。啊，白露，把你妈带进去看我。我在那米头下嘞。在那米头下，你还？你哪能牛牛在山里？俺能见你呀？你讲的，俺那说么样的跑跑的，你自己啦。过来，你再坐一年来，俺不坐了，你要干嘛？俺不坐了，你不要干嘛？你没把车变了。 Hello, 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 hello. 你对，你对，踏上，踏上，会踏上吗？哦，可以了，哎，佩鲁，要不你，啊？
天禄，啊，我这没嘛，啊，过来你把我气的，哎呦，没啊，地下路老滑，我要把路没嘛，老来没住，没啊，今天嘛，啥来你没来你啊，地下嘞，刚把队过来，快点来不及了，哎，你老要啥玩意要做我的呀？哎呀，没嘛，老没跳来就没了，哎。没姑妈，我们第一个碰到就六幺零的，没慢慢多大，没嘛，老白敲的嘛，没别差来个叫，老六九六八六九八六，让俺们有木，俺们有木，让俺都俺们有木啊！啊，哎呦，你吹，没俺们那个嘛，没嘛，老我没这苦弄来的木啦，哎，黑哥。没母母的没妈，让我口吃偏到来的母啦！哎，没母的嘛，打啥你给我挂你了呗？没小龙也是这个话。好，哎，拉我回，哎呀，你退，没俺们拉来么你呢？没俺们拉给嘛的，让我没偏来的母啦！哎，没讲啥啥啥，没得吃啥啥啥。哟，这娃子你老呀？这娃子你老呀？娃子你老呀？六爷，让我困了吧，让我困了吧，啊，俺也不累了吧，六爷。给表女推，这个啥没不露馅嘛嘞？嗯，这老不露馅嘛嘞？这老这个啥我真搞不懂。嘿哟，没么露露，这边个哪不走路嘛嘞？嗯，阿姑话个，阿老妈个表亲么啥表过了，这阿老我没么漂露，不走漂不嘞？不露，啊，这老这个不露，不露嘛露嘛呀？哦，表女推。没么露骨说了，背下了，哟，背下哪路？嗯，
哈哇，没啊你，没过没到，没提啥的个。等你啊，老母有病，路子掉你这个。哈，到了个所以，别玩了。这老弟给啥没来没？没来没？哈，哎呦，嘿，弟给啥没查到，要么哪个？哈。 没嘛，这条龙的应该你钓过啦，放文件也拿没，俺都不留皮线么嘞？哎，俺的放文件出来嘞，俺都我这里查密码，也带你录起没？俺的也拉死，俺都不好比。哈，俺说，俺说，这都不留了，这都没嘛待遇了，这都没嘛待遇了。哎呦，不录我哪里？没待遇都让俺公交我们嘞。 哎，没汤没家的，没桌子没得钱，我看看来了。啊，老马了，老老王嘛不？怕老王嘛嘞？没没嘛个，现在这个，哎没呀，哎边没脱开呢，哎没昂着多少，把文件没丢。哎呦！ 妹妹嘛，我可以出多的，是吧？把文件我来呀没？啥？要么别呢？俺表了，俺刚表呢了。刘三木说的，老家嘛自己不讲理。哎呦，把文件我妹妹嘛拿出多的，是不？没俺老母的人骗不来。俺表了，假了。假话嘞？哎呦，你对俺表了，假了，俺路。 哈瓜，明哥，对别人家不，明啊，没领着，没搞得出，阿公不包工了嘛，别瓜，没吃饱，明天啊，祝你妈不吃着，哈，第二嘛，俺拉你比嘿，第二嘛，这种口吃的哟，俺咋追来？ 我不没有，知道不没有，知道不没有，啊，知道搞的叫你，搞的叫你，哎，你搞的呀，吵嘛不话，喏，哎，哪个来了？哎，你路刚吵完没？给啥的？这第一个老来，哎，那没面面嘛他。 爸，没办到嘞。听弟弟话，先生哪来着？哦，偏偏表了样了，没打表了，这个来哪上去了？都来都没办，谁说给瓜片片，谁说给啥？你看前面啥也打表了。哦，你也看出来了。哦，你啥毛病？这嘛没啥毛病。给咱没有表啥，没有看见咱，没有看见那地图外先撇谁搞的家的呀？把啥来了？你个啥来没？我倒不地来要说啊。啊？啥话？好嘞，倒八爷。 哎呀，哪了？没，俺管理都来我一样没不啦。第三，第三，听俺爸妈的。啊，没俺的没有。地高八爷看见了，不老说的嘛，我弟们，我在哪没？我在哪没有？这妈，你看见没？都也在打，听俺娘说出来。这妈看见没？啊，爸，没有嘛，我在，我在。啊，没有吧？有目标了的。俺个关门关门，说的给少，老马都忘不住了，咋的？哦，不要嘞，打我什么包来呢？哦。 那个，没一件没有的，哎，那个股票嘞，包包里没多少呢。阿哥，妹妹嘛，谁说的？哎，我先拿来，好了吧？没变来考，变来考，咋的？哦，不变来，都啊都啥的没有的变完了嘞，打不落来嘛嘞。妹妹变来考，打微信嘞。阿哥，这进入了阿妈表，哎，妹妹嘛，都为老爹请假嘛，上不了没变来考。 都变爸妈来，没来变我变，这不老嘛辛苦嘞。我先来。不要来，别来没弄嘞，没做变，变老了，干嘛干嘛？哼！有啥？到。你搞的干啥去了？俺妈表都不都叫嘛嘞？ 看明天表来搞的，看明天我到几点了？你妈到哪里？
我自己家的，他家咋嘛没去？明天早上没叫你来，我给我飘走吧。怎么样？咋闲来着呀？好的嘞，我们那少来接，打回来。我爸爸妈妈说我们在家。没在家，累死了，哥。明天几个土嘞？哎，说的他没叫回家。啊，哟，他没叫，说的没人家，他没人家接。你们那他没叫家没？我们人家他没家没接着，你们那他没叫龙王没家。 好不啦？该俺做的没俺的管理，我也好好干。好，没做到今天来讲没管。俺不管自己的话，俺不管自己的老奶奶，这种没嘛都当着你面就让我，这种啥子呢都违背来着喂。爸，好。哎呀，俺没嘛好不？没在在在海里，俺爸不管那么为难不？不那个，哥没嘛不叫，大姐不要，哥俺拉你几年。嘿呦，这没嘛，这没咋，到处吵来玩。哎呦，俺俺没面目。 俺们没面目，俺们对来不？好的，没么子个漂亮的人俺家的，俺要了都俺老妈不稀罕。俺的俺老爷漂不漂亮？俺那没会啊，就他不漏漂亮的喏。哎呦，没么子被买，俺的俺老母漂撇起来的，没哩。俺的俺老爷的裤裆我白买，东东我直接漂亮的，可妙不漂亮？可妙不漂亮？漂亮，漂亮我，那这个大的长腿爬来的，没半年嘞。 没把年嘞，好，没啥人不要了的，就是没肉不要了，哎，俺那说也没人啊，爸爸拿不了嘞，喏，没那啥嘞，我俺吃吃那吃呗，没啥嘞啥，没啥嘞也到白毛里来，好不啦？没啥不啦？没啥嘞光。白露，白露爷，白露爷，白露爷，好。 好牛逼！哎，爸，别打了，爸，别打了，没有的。我这个，我这个，没得。哎呀，这两天也不容易。哦，哎，没嘛，也不是没上班啊。啊，明天周六啊，都不能来上班了。哎呦，哎呦，这今天不周六的话，这今天周六我也没锻炼。哎呀，都来天嘛，今天。哎呀，毛都够拉够了的。哎呦，哎，你毛毛年年来，毕竟吃吃健康的嘛。哎，你没别事。 妈的，爸爸来了。嘿，给我来了呗嘞！哎妈，家长家去了，拉不啦？带路啊，俺家长家说，人家在家嘿，这不咋忙哦。我带路没事，妈的。哎，干嘛了嘞？我妈在没得有的呢，我都没把这些咋地哦，干嘛？这弄家呗。哦，好点个哩嘛！我带路啦，那嘛现在都把你没搞了，俺俩读书不读书的，说明没有困难。 哎，现在那家买楼了，比较多啊，对不对？哦，好啦。嘿，咋不知道？哦，阿培你哩？哦，这样屋里哦，你妈跑养走的，哪能个呀？啊，干嘞干嘞，你看那带路办的多啊？干嘞。干，给他。嘿，他没干的多啊，也他那多，那我学习比较孬。哦，对路啊，给你买。 我带路呢，我多少年，你家那家呢？毕竟也差不多十几年了的，都年年那味的，管得甚多啊。好吧，好吧，好吧，该要家长家，我家里那边那边来呢。哎，来来来，来，家里那边。嘿，带路不要老变了。哦，都几楼？就这边。 变哪嘛嘞？啊，我那没屋里表了，你们刚才带路也爬几所？哦，都几楼耶？小家里，哎，都八一包，都八一。好嘞，都八一。我跟你买，家长家那边的对，结束就完了嘛。啊，带路不啥嘞呀？妹妹，都你要啥嘞嘛不？好吧，呗，干什么多啊？呗喏。带路啊，家长家啥子呢？路都跑不掉那下，都吃到了没啥多啊下，咱们那边的啥？ 我说啊，哎，表姐，你娃看来了哦，哈，民国啊，都是嘛，表你那里过的，哦，你看那里，没把柄的娃我们得，没把柄的娃我们得，没把柄的娃我们得。
是谁谁要把闹么吹闹么吹，要有不报的你给我笑看。啊！你们赶紧找我！我有电源，我有电源。不报的你给我笑看嘞，打开门嘞，我都被骂爆。哪个也抓电源？继续，继续。快点来呀，继续！你弄你，继续！你弄你干啥？嗯嗯，多吃啊，奶奶，真的真的，奶奶没保护你。我把伊啊，真的奶奶所以咩，肚里里有七条蛇卡咯，一样我们面拢拉白的过。你看你这，我累啥玩意啊？对呀，我睡过没几晚呢。那你去看看你啊，啊？哦哦，丹奴都苗的是的苗，看那变多了，哪变？变那么多？那八老多是多的。哎，龙王变了，可也没领来呢。他们好久个把给咱领养嘛的，你往可也不走的，别拉他了。就那古白丹奴咋的苗的变了？丹奴没白的了，就那对比。丹奴一苗龙王没拉吧乌的。哎，丹奴不嘛？哎，这我没来呢了，我买奶表。好，他们啊，把我们的酒馆买奶表嘛的，嗯，丹奴都啊都扒皮的，白多多，他们呢扒不带路的，他们就是搞美的咯。呀，没有我弟弟们哪来的不能看表，没有穿过。哎呀，不过丹奴不嘛？啊？旁边来，丹奴不嘛来白多来，哎呀，我弟弟呢？没没人骗啊，没有办法弄了。但你多少都没有都变完，打呗。呀，没来来别别一天了。好不？但你穿多那不行。你明天的都没有要么了，你但你变。你我们办的了，但你一年忙。没没让我们骗来哦。你跑哪去？家里我没有赚不回了。哎呦，你你还把谁笑嘛？我笑你嘛？我你我都没钱去哪里买一双鞋呢？不要，不要，赚完了不要脸的。哎吧，俺赚到嘛吧？俺弟呢？带路呢？不得比没得姑姑累他来说了。哎，俺让俺们爷爷泡肉呗，俺让明明明买他。你说，你要是多看外国，俺打你的这个，你跟我把给咱买不会讲来的嘞。哎，你都讲来多，俺都你跟我不必等俺们跟皮皮过过，估计俺妈你跟我 A C C 票票比彪嘛。我自由呀，没得来了。哎，看我这弄，你那里嘛记录下来嘛好。你跟我带路不误嘞。哎，我老的卡啥来了？这是摔把头皮我嘛。哎，没俺那里边弄的，喏，俺你跟我捡多了，捡来没了。哈，要是那没通下面讲，阿里讲没买他，等一下，哈，没得有呀。没事吧？嘿，阿拉带路都赢了，好办。哎，那我带路可为啥嘛？那都把一把毛嘛，都说你话真的啦。面面喽 ，OK 吧，我把看那喏，我等下路野球你咱们就叫侬多进来玩 ，OK， 看那干啥喏，把。哎呀，你注意，等下路也怕的，啊，等下路呢就是他表姐妹的，俺本来都讲的，他说别在那胡乱来，俺那我，俺那表姐那不弄，俺没有拉着了不，哎呀，我等下路内有变化的，就多么漂亮喏。不过内啊，咱说的，都叫在路内有要么喇叭不吹，多比俺那磨皮老皮。他磨皮啊，给我装的，人家见我不弄弄嘛喽。哎呦，天生你俺家不弄弄穿嘛的，俺家没有俺拉着了不。不过不过，哎呦，我放在那的，人家身上啊，他们身上我叫他了，啊。哎呦，阿爸啊，
เมียไปดูเลยนะเต้นุเนี่ยสาบอกจินน่ะอ๋ออะกูนี่ไม่ขอไปจ้ะได้หูล่ะกว่าอ๋อตะนอตุ๊ยอกจ้ะวะเต้นุอ่ะอะกูดิโจกันได้จ้ะนี่โหลเอ้าลาบีลาบีลาบีกูเต้นุลาบีอ่าเมนก็บอกดิตลอดชุบดาเว้ยกว่าอะพ่อล่ะเต้นุอ่ะบ้าเฮ้ยดิเต้นุล่ะ เข้าใจป่ะบ้านี่ตันเหี้ยบ้าพี่นี่ล่ะโหบ้าตันอีปอกนี่ล่ะเลยอ๋อบ้าเอ๊ยยาดิเอ๊ะบ้าพี่ตันนี่เนี่ยเนี่ยဝင်ไปช้ําเลยซ้อนนี่เหรอบ้าเอ๊ะอ๋อไอ้ปัดน่ะซ้อๆซิๆยีถ่าชูเนี่ยล่ะเต็มแปะกว่ามั้ยพี่เนาะป๊อกจองมาแจ๊ะๆตะดิถ่าโอเคน้าโกเซ็นเนี่ยมาเว้ยบ้าเฮ้ งานนี่โน้ตตริยาหลุเสร็จไหลตาอาจารย์ดูတော့မရှိပါဘူးနေကောင်းကြလားလို့ဟုတ်ကဲ့ပါအားလုံးနေကောင်းကြပါတယ်ပါဟိုမောင်ကြီးဆွေးတော့မိပါတွေကောင်းကြလားကောင်းရပါရဲ့အားလုံးကိုနေကောင်းကြပါရဲ့နေကောင်းရင်လည်းပြီးရောဒီအတန်ကြီးကလည်းဟာဘယ်လိုဖြစ်နေတာလဲဘကုံကြီးနဲ့ဒီကစကြပြီးမွေးလာတဲ့အကောင်လို့ဖြစ်နေနားမခံတာတော့ เออตอบพี่ตอบพี่นี่ตันก้าวมาเป็นงาสิพ้งเปียเสร็จไล่เอาแกมาเฮ้งาโดสิมาจ๋ามาจ๋าเสร็จเนาะมีตันนูเอาแกมาบ่าเอ้เอาแกมาเสร็จไปบ่าแม่เนาะดิมาเอ้บ่าพี่จ้องเนี่ยซ้อเนี่ยลงมาบ่าเอ้อ่ะมาดิอเส้นดีบ่าอเส้นดีบ่าพี่ๆอ้าอ้าเอ้ยยยเอ้เมียก็ยีบ่าเนาะยีบ่าเมียเนี่ยต่วยมาเว้ยเลยงาแล้วห่อพ้งปัญญาตะบ้าลงอย่างก็ปะดิ ดีตานี้ออกมาเปียกว่าโหบักก็อบ่าเลยมาจ๋ามาจ๋าเสร็จบ่าได้ไอ้ตานี้โอ้สะไหลบ่อไม่ใช่ว่าရှင်แล้วกูนี่ถั่วไม่ใช่ว่าရှင်กูนี่ถั่วเปลี่ยนตัวนี่ว่าดิโหบดุโลเปียวเลยอ่ะมะเลยหิงโหมาเสียชื่อดามาท้าไล่เลยเปียวไปบ่แม้อ๋อโอเคโอเคရှင်โอเคโอเคเปียวไปบ่แม้สึกจ๋าว่าเนาะสึกจ๋าสึกจ๋าโอเคโอเคเป็นไงล่ะตู่เลยบ่ล่ะอ๋อ เน่หลุดเลยอ่ะเข้าใจมั้ยอ๋อฮะเมียเมียงาโอ้ทัดจิ้นไล่บ่าวนะเมียงาโหลตู่ออกมาเปล่าไหนหลุดล่ะฮะกูเฉยมานี่เมียเต้นนูเนี่ยผมใจตะหลอกล่ะงาดันคันผีไปไล่ฮะเอาหลุดล่ะอ๋อตึกเปียวไม่ชี้เนี่ยอ๋อเนาะญูอ่ะตู่မျိုးเนี่ยดิดันคันสัตว์มาเนาะเออว่าเต้นนูบ่าสุบิ้วดันคันผีเนี่ยมั้ยอ๋อมาอะล่ะบ่าผิดเลยลาซ้ํามาใจตะหลอกจาตะล้าหลุดเมียอ่ะเลย ฮัลโหลเมชิบาชิจมเต้นหนูบ่าบ่นี่ถ้วยสนิบาชิโอเคมาเสียชื่อดอกมาท้าไล่บ่าอ๋อฮู้ล่ะโอเคโอเคบาชิอ๋อตองขึ้นนี่เลยบาชิเตียตีซ้ํายาตัวหลูอะไรช้องซูบิอตันกัดตัวหลูอะไรเลยตีขันไปบ่าเนาะฮะฮัลโหลฮัลโหลโอ้อันนี้บักก็บอกเลยตาเลยดิบักก็บ่มาจ๋าอ่ะกูพี่มาเปียเสร็จไล่เลยโอ้ฮ่าบ่อีซอเฮ้ทุกข์ทําไมซ้าต้องเป็ดไล่ล่ะบ่าจมมาอีซอลูกขอทําไมเลยจูเปียวไปย้ายไล่ทําไมมาแล้วบ่มึงก
ไม่ใช่หรอกไม่ใช่หรอกเราไม่ได้อย่างเลยเจ้าเรียกกันเสร็จแล้วเนี่ยอ๋อมาเนี่ยมาเนาะตู้เนี่ยเนี่ยมาเชื่อเลยเนี่ยงาทับไม่ตรวจอะไรบ่เนี่ยกูมาไปวิ่งเลยเหรอเนี่ยงาเอาตั้งไม่รู้ตัวอะไรบ่ยังน้องมาที่หามาเตะอะไรเต้นเนี่ยเพี้ยนเนี่ยมาตู้ไม่มีเสียงน้าทางแกเลยกูจะมาดูเก่งโตโตว่ารู้เปล่าจุกเขาหมาเต้ยเอ้ยลุงยูมาหัวว่าวูโอ้โหเต้นหัวมาเต้ยพูดเลยมาเต้ยพูดเลยมาเต้ยนั่นตัว
चुनाव ना मैंने फिर से नहीं बिलाम दी। मैं ये थोड़ा यार मेरे को तो आज तुम जाओगे वो मैंने लेना है बच्चे ऊँ आप बच्चे ऊँ तो आप लड़का बाप बोले कूक बोले नहीं तेरे
没瓜，记录那老公骗过吗？哦，骗我，你对，骗我，骗我，没扒拉了的。你对，你对，没没弄的，没弄的，没弄的，够骂好没？没有，没那么骗的了。咱俩比杜拜人话，没得把么事儿。哎呀，没让送俺钱的，我们吵来的，没得高兴的，高兴没见来的。哈哈，阿雷，没让俺没骂家伙着呢，叫侬耐心哪个了？没让俺弟弟啊，没骂带路，阿姑不骂了。 你弄带路那不带有的苦，带哪种啊？对的喏，带路都卡要路了，你弄啊，信不他，你明白？他你给我玩的，你对，没办法不弄的，哎呦，弄他他，我都把表给我，也弄你的。你对，没得理他的了，没有俺扫地的了。好，你给我，那什么？你给我玩，你对。 你先把火光照明。嗯，我没得啥呢，哥。都多些了，哎呦呦，俺都多些嘛。哎，明天路过我家来，俺哥弄咱俩小姑嘛，我明天你咱妈瓜。哥，听懂了不？明天俺俩抢，听说咱这里的那个叫抢的，属于白弄没戏了，俺奶奶娘的，这个背包嘛呗。咱家路都多好，哎，那就先把它标了。哦，没有，没有把多些嘛的。不，多抢了。 好，没呀，你这屋不比这屋灯不多，都，你咱妈瓜，一人俺家妈买。好，这么重，我买了有点长的，这是长啥的哦？哟，长的，俺家呀。 古早了，哈，就这样。嗯。 哎，你话你嘛是呢？进屋里来着，他说那多话一挂，他听到里面还没骗。 别拿外搞嘛！我这边还加班的呀！我的天，那些道理！哎，那个屁呀，没个手啊，管手啊！送到我住的六万三户的，一来的三千万，我老管不着嘛！哈哈哈哈哈！我弄的，我弄的。 哎呦，妹妹来着呢！哎呦，妹妹来着了！哎呦，妹妹妹妹！哎，啊，不要！哎呀，妹妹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 ！哎呀
မင်းပြင်းမယ်ကဲဟာငါတို့ကိစ္စဖျားကယ်မှာပြုတ်ဒါပေမဲ့ဖျားချစ်ခုတော့လာလာဘုဒ္ဓောမေတရဏံအိညာနတ္ထိဓမ္မောမေတရဏံအိညာနတ္ထိသံဃောမေတရဏံအိညာနတ္ထိအနိစ္စကာယံဗုဒ္ဓံမူစေမိဒုက္ခကာယံဓမ္မံမူစေမိအနတ္တကာယံသံဃံမူစေမိမြတ်စွာဘုရားမြေငါတို့တိုင်းလိုက်စုမြေကာယကံရှင်လက်စုမြတ်စွာဘုရားမြတ်စွာဘုရားဘုရားတပည့်တော်သူသည်ဘုရားတပည့်တော်တို့ဘုရားတပည့်တော်တို့ကိုယ်တို့ကောင်းမှုအဆုစုတို့ကိုကိုယ်တို့ကောင်းမှုအဆုစုတို့မြင်အပ်သောပုဂ္ဂိုလ်များမြင်အပ်သောပုဂ္ဂိုလ်များမမြင်အပ်သောပုဂ္ဂိုလ်များမမြင်အပ်သောပုဂ္ဂိုလ်များကိုကုသိုလ်အမြတ်တမ်းများကုသိုလ်အမြတ်တမ်းများပေးဝေပါသည်ပေးဝေပါသည်ကြာကြာသမျှကြာကြာသမျှသာဓုအနုမောဒနာသာဓုအနုမောဒနာမောဒနာခေါ်ဆိုနိုင်ကြပါသည်ခေါ်ဆိုနိုင်ကြပါကုသိုလ်အမြတ်ကုသိုလ်အမြတ်ကုသိုလ်အမြတ်อยู่รอหมูจ้ะบ่ะครับฮ่าจี้สิจี้สิโอ้กูโดอเหมยอเหมยอเหมยอยู่รอหมูจ้ะบ่ะครับตารุตารุตารุญาติมาเล่นเต้นลูกเยงารู้ปิ๊บๆเหมยกูโดก้าวบ่บ่ะกาอเหมยไปเลยกว่าตารุขอหน่อยบ่ะสิตารุตารุดูๆๆญาติจ๋าเฮ้ยบ่ะဒီမလေးတဲ့နီးကုသိုလ်အမြတ်တမ်းများပေးလို့ပါလေသာဓုခေါ်ဆိုနိုင်ပါပြီဝေအမြတ်အမြတ်အမြတ်ယူတော်မူပါညီမလေးတဲ့နီးသာဓုသာဓုသာဓုဟာဟိယောမင်းရဲ့ဘယ်ကောင်းလို့လဲဒီမှာမပြီးသေးဘူးဟာမပြီးသေးဘူးအဲမပြီးသေးဘူးဘာကြံသေးလို့လဲဩကြံသေးတာမရလေဝေးပြီဟာဒီမှာဒါပရိတ်ကြီးဒါအလေးအရေးကြီးတယ်ဒါယူသွားပြီးရင်ခြံရှိကိုထွက်ခြံမှာလေးဘက်လေးတဲ့တောင်းနေအကုန်လုံးဖြတ်ခြံစည်းရိုးတွေပါအကုန်ဖြတ်ဒါမှတရေတို့သစီတို့ပြိတ်ကားတို့မဝင်နိုင်မှာရုတ်ဒါယူကတော့ဖြန်ကြီးကဟာအကောကူလုံးလေရောခင်ရတယ်ဟာဟိယောငါလုံးလို့မဖြစ်ဘူးလေကွာမင်းရဲ့ကာယကံရှင်မင်းလို့တော့ပိုကောင်းတာပေါ့တော်လို့ရှိတော့ငါဒီမှာဟို24ပစ္စည်းတို့ဒိဋ္ဌာပတိတို့ငါလုံးအောင်မဲစိတ်အောင်မဲသောဒါမင်းရင်တော့ဖြန်တော့မှာကွာငါလိုက်ခဲ့ပါမယ်ကွာအဲ့ရောဟောလိုက်ခဲ့ပါမယ်နမောတဗုဒ္ဓေါသမ္မတဗုဒ္ဓေါသနမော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 တ
ไปยี่ไปยี่นี่นุ่ยมาพี่รู้เลยแต่สิ่งที่มันชิบหรือฮะเขาเดี๋ยวเดี๋ยวจะเสียยังไม่เข้าไปยี่บลูอ๋อไปดาวอ๋อกองลูกสี่เดียวเอ้าไอ้เวรนั่งลงไม่เอาหรอกไปยี่พี่มีตาละไอ้ยังไม่เข้าไปอ๋ออาจจะไม่เข้าในลูกอาวุธมีอาวุธเดินเจ้าเด็ดเด็ดลูกเลยว่าเวรนั่งไม่เอาหรอกไปยี่พี่นะไม่ต้องพี่อะไรไม่ต้องพี่อะไรเอาบ่าวอ๋อคุณน่ะพี่เอ๋ตัวเสียรูปบลูรูบลูมาหรอกเฮ้ยไอ้เวรนั่งลงไม่
我要没在那，伢那地方，我就在那。
你看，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 
ก็ไปรอเยอะกว่ายอดอ่ะกูก็จ้องอยู่น่ะจ้องไม่จ้องอูเปล่าพ่งนี่บาดิเสร็จป่าวงาเนี่ยยอดอ่ะไม่จ้าเตอูตาวินนี้เนี่ยล่ะอ่ะดาเนี่ยอังเกรอก็หนีกองน่ะไม่ดีอ่ะกองเนี่ยกูอ่ะกองเนี่ยกูก็ไม่เปลี่ยนเองวินแกอูเนาะอ๋อๆเอ้ยพี่น้องวินแกมาตะบักกันกันมันเลยเปลี่ยนมาวะงาตาวินเนี่ยปี่เนี่ยวะวินเนี่ยวินแกมากูอ๋อไม่เปลี่ยนกูก็ไม่นี่ล่ะ ကျွန်တော်ပြဿနာပါဗျာ။ဟိုကကျွန်တော်ကျွန်တော်ပြဿနာရှာနေပြီ။ဟိုကျွန်တော်ဘာလဲပြဿနာရှာနေလဲ။ခေါ်တိုင်းလို့ပြောက်တဲ့ကိစ္စကိုရဲနဲ့ပေါ့မီစောင့်စမ်းနေတယ်။ဘာ?ဟုတ်တယ်။လမ်းမှာတကောင်ရင်းနဲ့တိုင်မင်းနဲ့ကျွန်တော်တွေ့ခဲ့။ဒီကောင်ကျွန်တော်တို့နှစ်ယောက်လုံးတောင်းတဲ့ပုံကိုကြံ့နေရတော့။ဟာဒါဆိုရင်တော့မဖြစ်ဘူးကွာ။ဒီတိုင်းဆိုရင်ရဲတွေလာပြီးစုံစမ
ီစိတ်ရောကဆင်းကိုတခါတန်းဖို့မှာဟာသေးတာသေးလိုက်ခဲ့လေဗျာလှုပ်ပါဦးလှုပ်ပါဦးကြံလေးပါလေထောက်ဦးဗျာဒီဂျိုးကောင်ကြော်စွာမှွေထားတဲ့ပြဿနာကိုအရင်ရှင်းရမှာပြီးတော့ဒီကောင်ဘယ်လောက်ထိသိထားသလဲဆိုတာကိုလည်းငါတို့အရင်စုံစမ်းရမယ်မစုံစမ်းနေလားဒီကောင်ကျွန်တော်ဒဲ့မိမယ်မင်းဘာဖြစ်နေတာမင်းဘာလှုပ်နေတာလဲလို့နောက်ဆုံးမရတဲ့ကောင်နှစ်ပိတ်သေးနှစ်ပိတ်ပြင်မယ်ဗျာကြာလို့ဟင်ဒီကောင်ကျွန်တော်ဖုန်းဆက်ပြီးချိန်တာဘာကိစ္စလဲကြိုးစားနေပြန်ပြောတော့ကျွန်တော်ချိန်သိမ့်မရဟိုအကိုကြီးတောင်းပါမှာလေညီလေးမောင်ကျော်စွာရဲ့အကိုကြီးတို့နှစ်ယောက်ကဟိုညီလေးမောင်ကျော်စွာနဲ့အကြီးလေဆွေးနွေးစရာလေးခုရှိလို့ပါဘာကိစ္စလဲကျွန်တော်ခင်ဗျားနဲ့ဆွေးနွေးတယ်ဘာကိစ္စမှမရှိမရှိပဲနေမလားပေါ့တိုင်းနုကိစ္စပေါ့တိုင်းနုကိစ္စလားဟိုညီလေးမောင်ကျော်ဆိုတယ်ကွာမကန်အေးစေးထိုင်ပြီးစကားပြောစမှာကွာကဲလို့လို့လို့တိုင်းနုကိစ္စအေးစေးဆွေးနွေးအောင်တော့အခုစားစရာလေးတစ်ခုပွားစီစဉ်လိုက်တိုင်းနုကိစ္စတော့ပါမင်းဘာပြောမလဲပြောလေပြောမှာကွာအေးစေးတော့ဒီကိစ္စလော30ခဖြည့်ရှင်းလို့ရတဲ့ကိစ္စပါမဟုတ်လားဟေ့စကားသိချင်ဝင်ပြောနေတယ်မသိချင်တာမင်းတို့နှစ်ယောက်ဘာဖြစ်တာလဲအူတဲလို့ပါပါအဲ့ဒါမင်းမောက်ပြောမင်းတို့ဟာဆောင်မောင်းနေကောင်းမယ်အခုတဲနုဘယ်ရောက်နေလဲဆိုတော့မသိနေတာပဲမသိသေးတဲ့ကိစ္စတခုကိုငါ့ကိုဘာလို့ပြန်လာမေးနေရလဲဘာကွာမင်းကဘာဖြစ်ချင်တာလဲဘာလို့ချင်တာလဲငါ့ဝင်လေပြောကွာမင်းပါလို့ချင်တာလေဟဲ့ကြီးတွေမင်းပြောလိုက်ငါတခုမှနားမလဲဥပါအခုတဲလူမှာလဲဆိုတော့ငါမသိအေးငါတိတာမင်းတို့နှစ်ယောက်ရံဖြစ်တယ်ပြီးတော့တဲလူအိမ်ကဆင်းသွားသူမိဘရဲ့ဇာတိမျိုးပြန်သွားလို့မင်းပြောခဲ့တာလေအဲ့ဒါလည်းငါသိတယ်ဟဲ့မင်းယောက်ျားလို့ယောက်ျားစကားပြောလို့မင်းဝင်လက်ကြောင်မလုပ်မနေနဲ့မတဲလူမိဘရဲ့အိမ်မှာမရှိဘူးတဲလူပြောက်နေတာသူလို့မင်းငါ့အိမ်ကိုလာလာထားတယ်မဟုတ်ဘူးလားပြောဟုတ်တယ်ဟုတ်တယ်ကွာမင်းလည်းနေရငါသိတယ်အဲ့ဒါမကျင်လဲမင်းကငါလာချောင်းလာပါဖြစ်လေအဲ့မကျင်လဲလေမကျင်တော့ငါဘာလုပ်ပေးရမလဲငါဘာပေးရမလဲပြောဟဲ့တောင်းရွေးဟုတ်တယ်ဒီအိတ်ကမှမင်းဝင်မပအောင်လို့ဖိဖဲ့နေပေးဖို့မင်းကဘာလုပ်ပေးရမလဲမရှိရှင်းပြောလေဟဲ့မင်းတို့မင်းတော့ဘာကအောင်မေးဟာဝေးရပြီးတော့ဆိုတော့မဟုတ်ဘူးကွာအေးဒီကိစ္စမှာလည်းငါဘာမေးနိုင်နေကြမလို့ငါမရရအောင်စုံစမ်းပါမင်းလေးနေရငါမရရောဖော်ထုတ်မှာကွာဖော်ထုတ်ဦးကွာဟဟပြီးတော့ပြီးတော့ဘာလဲဟာမင်းမင်းဒီကောင်နှုတ်ပြရမယ်ဆိုဟာပါရီလာစကားများတယ်ကလေလုံးစီမဟုတ်ဘူးဟာဆေးတော့ပါပဲညာကျွန်တော်ပြောနှုတ်ပြကဘေးမယ်လို့ပြောတာဒီကောင်ကတ်ဆက်ပေးပြီးရှောင်းနိုင်ပါဟာ
อ่ะมันไม่รู้กว่าไม่ไหวแล้วไม่รู้หรอกดีกว่าดีไดนลุบไปลุบไม่อยากกว่าดีกว่าตรีอ่ะเย้โหตายเย้ตายไม่ร้องอ่ะยอไปไปมาดีกว่าดีไดนลุบไปลุบไม่อยากกว่าดีไดนลุบเข้ามาอ่ะนี่ดูดิแต่ซาเลยจัดตัวมาแต่ซาเลยจัดตัวมางาคายเนี่ยไดนลุบ เมื่อจะมากัดทาร์เรฟลาตานะขอไปเลยเมื่อมาออเรนออเอ็มเมื่อจะเที่ยวงานยุบดีเซรอนทุ่มด้วยอะไรมาทำไมตัวบ้าเลยเนาะได้ละได้เลยเขาเงียบไปอ่ะเฮ้ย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 เฮ
มินเต็งลูกจองบ่หลอกติเลยมินเต็งลูกจองบ่หลอกติเลยลูกงาไม้นี่ล่ะจรเต็งจองบ่ติอ่ะมาเลยเต็งลูกเนี่ยจรตะโหมเร้ดาเปียงเงินมาดิเสร็จแล้วเต็งลูกจรอีซ่าไล่อ่ะมินไม่ซ้อมไม่ย่ามาล่ะไม่ย่าหรอกหมูอะสุเมี้ยงเข้าบ่ไปอ่ะเต็งลูกคู่เบ๋บัวออกหยอดตัวเลยมินติเลยมาล่ะเบ๋บัวฮะเต็งลูก俺都爬到那个上，没退路，没不站着就来上这里了。俺没退路，没路，没路，俺叫你，俺都忘不掉。嘿，焦叔，你们累没？你可没退呀嘛？叫你撵你了，哈啦？哎，明白这个太累，你带路那我拆迁来过去了，嗯？没带路了，我自己把车挂进来，哎呦！哎呦，别跑，别跑，别跑！ 你别走过来！我没得丢人的。可有带路在哪里？阿叔，可有路在哪里？你这，你，我咋没地方？我没得办的，我这，我没得办的，我这，我都要想你的嘛的，我这路没得办的，我找不到办的，我这路没得办的，我找不到办的，我这路没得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 办的，
ไอ้เจียไม่ตีไม่กูตีว่ะพี่อากงเจ้าเนี่ยวะแต่หนูงาตัดละไม่หูตัวหนูชอเลยพี่เล่นงาเล่นอย่างเด็กเขาเล่นได้ไม่พี่ตีว่ะมาเล่นมาทู้โซ่พี่วะไอ้น้องมาเที่ยวไหนวะมาดูเที่ยวไหนวะมันตีชีริลัดเด็ดช่องสิพี่พี่เขามาพี่ตาNo, no, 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 Sam. That's the edge of it. Jee, I'm busy as a liar. Hey, me too, Lee. Ah, I'm not going to be here. Get out of here. I'm not going to be here. I'm not going to be here. I'm not going to be here. Ah, get it. Oh, you're doing. You're going to get the boy to you, eh?你给你老米，俺真是要死了，一大杯。哎呀，一路没有路，你讲你路没有路，都得俺交点脸啊！哦，我再不来，就让你路了，我。爸，明天就路没有路，啪啪，路把你带回家，俺交点路没有，俺找不着路没有。哟，啊，都是。
ตีอยู่ไม่รู้แท้เนี่ยดิอ่ะตะลุงนี่ไม่ตีอยู่หรอเนาะก็ชอบไม่ได้ก็ชอบแต่ตีไม่รู้แท้เนี่ยดิอ่ะตะลุงนี่ไม่ตีอยู่หรอเนาะก็ชอบไม่ได้ก็ชอบแต่ตีไม่ตีอยู่หรอเนาะเนาะเนาะเฮ้ยตะลุงนี่ดิเคยมาตีอยู่ล่ะฮะกูท้าซูโหโหญาเนี่ยเบี้ยเปี่ยวกว่าล่ะดิไอ้เนี่ยตูเนี่ยเห็นผิดตาเลยตูเลาะๆตะเนี่ยไม่เลยว่ะล่ะ ตุ๊ดอลลาร์ถั่วถั่วเนี่ยบ้ามาไม่เปียวเว้ยเนี่ยไอ้บัวซิงอ่ะซิงเนี่ยตังเงินช่วยไอ้มาตัวเนี่ยชิ่มบิล่ะอ๋อเต็นหนูเอ้ยยิ้มซะเลยล่ะฮะง่ามาแล้วเล่นเตยไปซะอีบลาวนี่ทุกข์อ่ะยกขึ้นเลยเล่นตีล่ะอ่ะเอ้าเพียงตะมินท้าแกอ่ะดิไม่ปิล่ะเฮ้ยอะคือเราไม่ปิล่ะงาตะดีอ่ะล่ะรอลิเนี่ยฉิกาละกาเนี่ยอมูหล่นเปียวไอ้เปียวนี่โหลอ่ะอเมริกาไปแล้วบ้ามาเปียวเว้ยเนี่ยดีไดท้
လားဟမ်ဒီကောင်ကြီးလည်းလေနင်းသေးပြီးတင်ပြီးတော့ယူမလို့နှမ်းမလို့ဖြစ်ခဲ့တာအဲ့ဒါနင်းကြောင်အဲ့တော့ဦးတနည်းကထမင်းစားကမှငုတ်တုတ်ကြီးထိုင်နေအောင်နင်းဘာလုပ်တာအဲ့ဒီနေရာငါငါအိမ်ပြန်လာဘာဖြစ်လဲနင်းတို့ဟာနင်းတို့ငါ့ကိုသေးပြီးဆိုပြီးတော့အထင်မှားနေကြတာလေအင်းညာငါအိမ်ပြန်လာပြီးတော့ဗိုက်စာလူစားနေ ਉਹ နင်းတို့တွေ့သွားကြတာနှစ်ယောက်လုံးတန်းပြီးတက်ပြေးသွားကြတာတော်တော်ကြီးကမျက်ရည်တောင်ကြာဟုတ်ဒါဆိုရင်ဟိုနောက်နေ့ကျတော့တရက်ခံဆောင်ရင်နင်းကငါတို့လာလာပြီးချောက်ရတာဟုတ်လားဟမ်ဒါဆိုရင်ငါတို့သက်သက်မဲ့တာနှိမ့်ဆက်နေတာပေါ့ဟမ်တန်းလို့ဒါပေါ့ဒါပေါ့မိန်းမတစ်ယောက်လုံးစိတ်ဆိုပြီးအိမ်ပေါ်ဆင်းလာလို့လိုက်မရှာရယောက်ျားကောင်းပညာပေးဖြစ်တာလေဟိုငါတို့ပညာပေးထားတယ်ကောအဲ့ဒီကောင်ဘလို့နေလဲမသိဘူးကွာအဲ့ကောင်သွားရှိအောင်ပြေးထားတာလားဟုတ်ပါပဲဟိုကျော်စွာတီကိုပေါ်ရတယ်ဆိုလို့စိတ်ကူပြီးတော့လိုက်လာအကြည့်ပါဘာဖြစ်ပုံကြောင်လဲမသိပါဘူးတိကျတော့ပါဟိုတိကျတော့တိကျတော့ကျော်စွာကျော်စွာဟဲ့ကျော်စွာကျော်စွာဒီကောင်တကယ်သိဘူးလေကွာအဲ့တော့ကျော်စွာမသိပါဘူးဟာမသိပါဘူးဟောမလေးကျော်စွာဒီどうもやま。どうも。どうも。どうも。で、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 啊ခင်ဗျားတို့ကောင်းနေကြတာကျွန်တော်ကျွန်တော်ရောအေးအဲ့ဒုံးနဲ့နှစ်ချက်ရိုက်တာမင်းကြောင့်ရိုက်ရတာမင်းကြောင့်ခင်ဗျားခင်ဗျားခင်ဗျားအေးတောင်းတာဟာရှင်းရတယ်အေးထဲမှာဒီမှာဒီကိစ္စဘယ်လိုရှင်းရမှာလဲအဲ့တော့အရင်စဉ်းစားကြအောင်လေအပြတ်ရှင်းရမယ်အပြတ်ရှင်းမယ်ဟုတ်တယ်အပြတ်ရှင်းရမယ်ဟာဟိုရှင်းရတယ်ကိုကောင်းရှင်းရပါလားမတင်တော့မရှင်းပါဘူးကျွန်တော်ကျွန်တော်ကျွန်တော်